ሰላመትና ትከበቶ ትረሂም ወቅሩብ እንደቀኩም በርናምጅና ተታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አኽባር ቀድም እግልኩም ወክማ ልሙድ ህዬ ለዐባይ ርእሱም። ርኢስ ኢሳያስ አፈወርቂ መናሰበት ሰነት ሐዳስ ልእከት ሓለፈ። ዲብ ሙዲርየት ሰገነይቲ እተይ ሐርስ ክምሰል ነቅሰ ትሸርሐ። ሸሪከት ፈርያት በሐር ኤረትርያ እግል አንፋረ ተእሂል ሀበት። ሸዐብ ዐለም እግል ሐዳስ ሰነት እምበል ፈርሀት ዐየደያ። ኮሎምብያ ምስል መትቃውመታ እግል አብጠሮት ዘብጥ ትዳሌ። እት አፍጋኒስታን ህጁም እርሃብ ዲብ አዳም ከሳር ወደ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ፣ እብ መናሰበት ሰነት ሐዳስ ሰነት 2023 ዲብ ሸዐብ ኤረትርያ እት ቀበት ዐድ ወካርጅ ለሀላ ወፍራስ ቅዋት ድፋዕ ኤረትርያ ልእከት ሓለፈ። ጽበጥ ታምም እንዴ ተላ ልትቀደም ምን ሙሳ መንደር። ልእከት ረኢስ ኢሰያስ አፍወርቂ እብ መናሰበት ሰነት ሐዳስ 2023። ሰነት 2022፣ ገሽለት ኮቪድ 19 ሃድአት ህሌት ምንመ ትበህለት፣ እብ ለትፈናታ ብቆት ጠቢዐት ለትመልአት ሰነት ተላለት። ዝያደት ምን ገሽለት ኮሮና ወብቆት ጠቢዐት ወለዐል ላኪን፣ መናቢት ሜልከት ቃኑን ድባዕ፣ እግላ ለሀጎገ ለሀለ ኦሮት ዕቁብ ዐሚሞም ወህንዲዶሆም እግል ለአትሐሶሱ ለወደዉ ተርጀመት ለአለቡ ጀርቤታት ወዐሎባት፣ ሰበብ ለትትርኤ ለህሌት ሐምረጎት ደሐን ወእቅትሳድ ቱ። ዲብ ግዋሬነ እሊ እበ ለመስል ቃና፣ ድድላ ኢመስኩበት ወነዐር እግል ልክለቆ ለወደዉ ናይ ሐሰት አትካስሖት ወመትአታይ ዜዳ። ታሪክ ከራህየት ወአከር ጸብኢት ድድ ኤሪትርየ ህዬ ወስክ ሀላ። እት ቀበት እለ ለትመስል ሓድረት ሓለት ዐለም፣ ናይ መንጠቀት ወናይ ዱለት፣ ሸዐብ ኤሪትርያ ዲብ ቀበት ዐድ ወካርጅ፣ ፈህሙ፣ ኤማኑ፣ መትነዛሙ ወመጋብሀቱ እብ ዕጹፋት እንዴ አተረዳ፣ ለትሐብን መዳፈዐቱ እብ ፍዕል እኩድ ሀላ። ዲብ ሕቅፍ ሸዐቡ ለደፊእ ቅዋት ድፋዕ ህዬ፣ አስክ እላ፣ እግል ሓዚ ሰበብ ወራር ወመጤጣይ ሰብ ህንዲዶ፣ ለለአድብ ዐመልያት ድድ ህጁማቶም እኩድ ሰበት ሀላ፣ ሐበንዬ ጌዳን አለቡ። ሰነት 2023 ናይ ዔመት ወመሐባልከት ህንዲዶ ልግባእ ወናይ ለለአከዱሞም ወመትሻቂቶም አትካስሖት ወአትካፍኦት መረር ለበጥር ሰበት ኢመስል፣ ምን ለዐል ኩሉ ህዬ ናይ ዐማር መታክልናመ እግል ልዕበ ሰበት ቱ፣ እንዴ ኢንትሀመል፣ እተ ለእንወድዩ መዳላይ ዐውቴ ምስል መዳፍዐትነ ዓድለት ወሕር ሕርያና ታ። ሰነት ኬር ወበርከት፣ ዓያድ በኪት ወስዒድ፣ ሕሽመት ወሐበን እግል ሹሀዳና፣ ዐውቴ እግል ገቢል። እብለ መናሰበት እለ፣ እብ ኩሉ ዔማታት አኽባር ኤረትርያ ለትትሐላለፍ፣ ዲብ ናይ ቀበት ዐድ ወናይ መንጠቀት ክምሰልሁመ ናይ ዐለም ቀድያት ለረከዘት፣ እትለን ለመጽአ ሳምኖታት፣ ምስል ርኢስ ኢሳያስ አፈወርቂ መቃብለት እግል ትግባእ ክምሰልቱመ፣ እብለ መናሰበት እለ እግል ነአትአምር እንፈቴ። ዲብ ብዕድ አኽባር ምን ንትዓዴ ህዬ፣ ዲብ ሙዴርየት ሰገነይቲ ዮም ዓመት እብለ ዘልመት ዝላም ድቅብት እተይ ሐርስ ክምሰል ነቅሰ መስኡል መክተብ ሐርስ ለሙዴርየት አሰይድ እያሱ አሰፋው ሐበረ። እሊ ለከስስ ተቅሪርመ ብነ ወተፋሲሉ ምን መንሱር ዐስማን። ዲብ ምዴርየት ሰገነይቲ ዮም ዓመት እብለ ዘልመት ዝላም ድቅብት እተይ ሐርስ ክም ነቅሰ መስኡል መክተብ ሐርስ ለምዴርየት አሰይድ እያሱ አሰፋው ሐበረ። እት ዮም 26 ዲሰምበር ምስል መስኡሊን አፍረዐት ወወካይል ሐረስቶት እት ለወደዩ ህድግ አሰይድ እያሱ፣ ዲብ ወርሕ ጁላይ ለአስተብዴት ከረም፣ እምበል አትካራም ወትርድት ሰበት ዐለት አዝረአት እብ ዋጅብ እግል ልዕበ ሰበት ኢቀድረ እተይ መደረት ክም ጀሬት ዲቡ ሸርሐ። ሐድ 7000 ሄክታር አካል፣ 315 ሄክታር ህዬ ቅርጡጥ ክም ዘረአ ምናታ፣ ለዘልመት ዝያድ 564 ሚሊ ምትር ዝላም ዐቦት አዝረአት ክም ደመረቱ ለሸርሐ አሰይድ እያሱ፣ እት ሒን ከረም ዲብ ደገጊት ድግሳ፣ ደግራ ልብኤ፣ ዕዋነት ወዐደውሒ ለዓል ለትዘረአ ላኪን እተይ ሰኒ ክም ትረከበ ምኑ አብርሃ። በዐል መቅደረት ዳፍዖት ብቅል አሰይድ መብራህቱ ኪዳነ እብ ተረቱ፣ ዲብላ ምዴርየት 240 ሐረስቶት ዲብ ዳፍዖት ሕማማት ወአዳለዮት ሽፍር ጠቢዐት ለረከዘ ተእሂል ክም ተሀየባ፣ እብ ሰብ መሰል ሰኔት ላቶም ሐረስቶት ጀርቤ ለገብአ ዲቡ ሕሩይ አዝረአት ህዬ ፍገሪት ሰኔት ክም ተረከበት ምኑ ሐበረ። ዲብ ከረም ዮም ዓመት፣ ዲብ መርከዝ ሸትል ሰገነይቲ ምን ለትዳለ አሽትል ዝያድ 100,000 ዲብ ለትፈናተ ድዋራት ለምዴርየት ክም ትሸተላ፣ 75 ምእታይት ምኑ ህዬ ክም በቅላ፣ 43,000 ዲብ ምዴርያት ሰንዓፈ፣ ጽሮና፣ ማይ ዓይኒ፣ ደቀምሐረ ወፈሮ ክም ወዘዐ ሐበረ። ምዲር ምዴርየት ሰገነይቲ አሰይድ ዐብደልቃድር ሓጅ ዐሊ እት ለአስመዐያ ከሊመት፣ እተይ ሐርስ እግል ወቀሎት እት ለገብእ ጅህድ፣ ሰብ መቅደረት ሐርስ ምክር ምህነት እንዴ ሀበው ዶር ውቁል እግል ለአግዱ፣ ሐረስቶት ህዬ ብኑይ ለሀለ ከዛናት ማይ እብ ገበይ ወጂበት ዲብ ዐመሮት ጀራዲን እግል ልትነፈዖ እቡ ትፋና። ዲብለ መናሰበት፣ ዲብ ሕፍዘት ማይ ወትርበት ወጀዶት ሕሩይ ዘርእ ክምሰልሁመ ረዘቆት እተይ ሽቅል ሰኒ ለሸቀ ሐረስታይ እግለ ወደየ አበርካት ጃኢዘት ተሀየበ። ሸሪከት ፈርያት በሐር ኤሪትርያ ዲብ ዐሰብ ለሸቅያ ለትፈናተያ መአሰሳት ምነን ለትፋገረው 46 ሸቃላ፣ እግል መደት ክልኤ ወርሕ እብ አስነዮት መብረዲታት በህለት ኤር ኮንዲሽነር ወተላጀት ተእሂል ሀበት። እት ዮም 30 ዲሴምበር እት ለገብአት ዓደት መድሐራት፣ መስኡል ሸሪከት ፈርያት በሐር ኤሪትርያ ዲብ ዐሰብ አሰይድ ካልድ መሐመድ እት ለአስመዐያ ከሊመት፣ ሀደፍ ለተእሂል መሀንድሲን ወሴድየት መሀንድሲን እንዴ ፈረው፣ ዲብ መአሰሳት ለጀረ መሓግዝ እግል አርሀዮት ክምሰልቱ ሸርሐ። ለእብ ፍዕል ወነዘር ለተላ ተእሂል አትአማር ምስል ናይ ድዋር ጀው ወጋዝ፣ ዲብ ኤር ኮንዲሽነር ወተላጀት ለሀላ ክፋላት ሜካኒክ ወካህረበት ለሳድፍ ዓም መሻክል ወአግቡይ አስነዮቱ ክምሰልሁመ፣ አብሳራት አልሐሞት ወወተዶት አላት ጣቀት ጸሓይ ለከምከመ ክምሰልቱ አሰይድ ካልድ እብ ተውሳክ አብርሀ። ለተእሂል ለነስአው ራክባሙ ለህለው አምር እንዴ ጠወረው እት ነፍሶም ወዲብ መአሰሳቶም ለጀረ መሓግዝ እብ ገበይ ቀላል ሐል እግል ሊደው ክምሰል ልትሰአ ዲቦም አትፋቀደ። ወኪል ለተእሂል ለነዘመው እብ ጀሀቱ ለአርአው ሕስር ውቁል ሐቆ ለሐመደ፣ ለነስአው ተእሂል እብ ፍዕል እግል ልሽቀው እቡ ወእግል ልጠውሩ ሄን ትፋነ። መራክዝ ዓፍየት ጋሕቴላይ ሙዴርየት ግንዳዕ ወእንገርነ ሙዴርየት አቁርደት እብላ ሀይባሁ ለህለያ ክዳማት ወለወደያሁ አትፋዝዖት፣ ዲብ አድመኖት ዓፍየት መጅተማዕ ለትትሐመድ ፍገሪት ወድያ ክምሰል ህለያ ተአመረ። እብ አሳስ እሊ፣ ዲብ ጋሕቴላይ ፈዛዐት ዐመሲ እት ትትወቀል ሰበት መጸት፣ ዲብ መአሰሳት ዓፍየት ለወልዳ ዕልበን ዲብ ወስክ ክምሰል መጽአ፣ እብ መጀቡ ለሄ ዛሂረት ሕማማት እብ ዓመት ዲብ ወክድ ዕምስና ወውላደት ሳድፍ ለዐለ ሞት ህዬ እብ ፍንቱይ ክምሰል ነቅሳ ለሰብ ምህነት ሐበረው። መስኡል መርከዝ ዓፍየት ጋሕቴላይ ነርስ ውላደት ጅምዕ መሐመድ፣ እት ሰነት 2022 ዲብላ መአሰሰት ዓፍየት ለልትፈረጅ ዐመሲ ዕልበን ምስል ናይ ሰነት 2021 ዲብ ልትረአ እብ 6 ምእታይት፣ መራዐየት ቀደም ውላደት ህዬ እብ 20 ምእታይት ክምሰል ዐበ አፍሀመ። ሙዲር ሽብህ መዲነት ጋሕቴላይ አሰይድ ዘርእሰናይ ጋይም እብ እንክሩ፣ ግላ መርከዝ ዓፍየት እብ መሻረከት መጅተማዕ ዘሪበት ክምሰል ሸቀ እግለ ሐቆለ ሸርሐ፣ መጸበሪ ዐመሲ አትሐደሶት ምን ለአውለውያት ለልትሀየቦ በርናምጅ ክምሰልቱመ ሐበረ። መርከዝ ዓፍየት ጋሕቴላይ ክዳማት ውላደት፣ ፈርሜሸት፣ መራዐየት ቀደም ወሐቆ ውላደት፣ መራዐየት አጀኒት፣ በራምጃት ፍዲት ክምሰልሁመ እብ ምራድ ኖስ ፍሕስ ወምክር ተህይብ። ዲብ ሙዴርየት አቁርዳት መስኡል መርከዝ ዓፍየት እንገርነ ነርስ መንሱር ዑስማን እብ ጀሀቱ፣ እት ሰነት 2021 ምን 32 ምእታይት ለኢለሐልፍ ለዐለ መታብዐት ዕምስና ወወሊድ፣ ዲብ ሰልፍ ሰዕ ወርሕ ናይ ሰነት 2022 ዲብ 42 ምእታይት ክም ወቀላ፣ ፍዲት ተሐት 5 ሰነት ለዐማረ መጀኒት ሄኒ እብ 9 ምእታይት ዐቦት ክምሰል አምጽአ አብርሀ። ዲብ መታብዐት ለለዐዲ ሕማማት ሸቅል ትሩድ ክምሰል ሰርገላ ለሸርሐ ነርስ መንሱር፣ ዮም ዓመት ምስል ለዐለት ከረም ቅዝር ፈርሀት ምን ሕማም መላርየት ምንመ ዐለት፣ ፈድል ለገብአ ኬዋ ነዳፈት ድዋር ለትረአ መሻክል ክምሰል ይሀለ አፍሀመ። ሰነት 1995 ለተአሰሰት መርከዝ ዓፍየት እንገርነ፣ ዲብ እዳራት ደዋይሕ ደገሰይ፣ እንገርነ ወዐሊ ባናይ ለህለ 24 ድጌ ከደማት እግለን ተህይብ። ሓይሳም መተቅብለትና ሐቆ እላ ሙሲቀት ሐጫር ህዬ አክባር ካርጅ። እት ለሐልፈ ሰለስ ሰነት እብ ዛሂረት ገሽለት ቫይረስ ኮሮና ዐያድ ሰነት ሐዳስ ሰበት ኢገብአ፣ ምስል አርህዮት እዉጅ ለዐለ አዋጃት፣ ሸዐብ ዐለም እግል እንቡተት ሰነት ሐዳስ 2023 ዲብ ሸዋርዕ እንዴ ፈግረ ዐየደያ። ዲብ ድወል ብዝሓት ሸዐብ ሰኔት ትምኔት ናይ ሰነት ሐዳስ ለሸርሕ ወራታት ወደ ዲብ ሀላ፣ ዲብ ገሌ ድወል ህዬ ዲብ አትሓያስ መሓግዝ እቅትሳድ መጅተማዕ ለጠልብ አሴራር ሰላም ገብአ። ሰነት 2022 እብ ደረጀት እዲና ክቡድ ኢመስኩበት እቅትሳድ ለትረአ ዲበ ክምሰልተ ለሸርሐው ተቃሪር፣ ሸዐብ ናይ ብዝሓት ድወል ኤሮጳ ለኢመስኩበት እግል ክርዓት ምስዳራት እግል ልንሳእ እብ መናሰበት ሰነት ሐዳስ ሰነት 2023 ሊካ ቀደመ። ሕኩመት ኮሎምብያ ምስል ሐምስ ሱላሓም ሐሽም መትቃውመት እትፋቅ አብጠሮት ዘብጥ ክምሰል ወዴት ዮም 1 ጃንዌሪ ተሐበረ። ለእግል መደት ስስ ወሬሕ ክም ለአተላለ ለትሸርሐ እትፋቅ አተላላይ ናይላ ዲብ ደውለቱ ሰላም እግል አድመኖት ገብእ ለሀላ ጅህድ ክምሰልቱመ ጎስታቮ ፔትሮ ሐበረ። ለዘብጥ ናይ አብጠሮት እትፋቅ ምስለ ሱላሓም ህድግ ሰላም እግል ውዴት መጃል ለከስት ክምሰልቱ ርኢስ ፔትሮ ሕቡር ሀላ። ሕኩመት ኮሎምብያ ዲብ ደውለታ ካልኣይት ለዐባ ላቱ ELN ለልትበህል ስሉሕ ሐሽም ለአንበተቱ ህድግ ዲፕሎማሲ መትቀዳም ሰኒ ለርአ ክምሰል ሀላቱ ለልሸረሕ። ለሕኩመት እት ሰነት 2016 ምስላ ለዐባ ስሉሕ ሐሽም ፋርክ እትፋቅ ሰላም ክምሰል ወዴት ተቃሪር ለሐብር። እት ፍንጌ ሕኩመት ኮሎምብያ ወሱላሓም ጀህት ዝያድ 50 ሰነት ለአተላለ ሐርብ አርወሐት ዐስሮታት አላፍ ነፈር ክምሰል በድአቱ ልትአመር። ዮም ሄለል ጃንዌሪ ዲብ መዲነት ካቡል አፍጋኒስታን እተ ለሀለ ዐስከርያይ መከሪ ጥያራት እብ ለጀረ ህጁም እርሃብ ዲብ አዳም ከሳር ገብአ። እብለ ህጁም አስክ እለ ዕልቦም ለኢተአመረ ብዝሓም አንፋር ክምሰል ትቀተለው ወክምሰል ተሓከረው ሰብ መዝ አምን አፍጋኒስታን አትአመረው። አስክ እለ መስኡልየት ለህጁም ለረፍዐ ጀህት ምንመ ይህሌት፣ ዲብለ ደውለት እብ ትሉሉይ ህጁም እርሃብ ወደ ለጸንሐ ሱሉሕ ሐሽም ዳዕሽ እግል ልግበእ ክምሰል ቀድርቱ ወግም ለለህይቦ። እሊ ዲብ አፍጋኒስታን ገብእ ለሀለ ትሉሉይ ህጁማት ለእግል መደት 20 ሰነት ለአተላለ መትአታታይ ዴሽ ካርጅ ክምሰልቱ ናይ ቅሩብ መተቅብለት ለአክዶ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ርኢስ ኢሳያስ አፈወርቂ መናሰበት ሰነት ሐዳስ ልእከት ተሓለፈ። ዲበ ሙዴርየት ሰገነይቲ እተይ ሐርስ ክምሰል ነቅሰ ትሸረሐ። ሸሪከት ፈርያት በሐር ኤረትርያ እግል አንፋራ ተእሂል ሀበት። ሸዐብ ዐለም እግል ሐዳስ ሰነት እምበል ፈርሀት ዐየደያ። ኮሎምብያ ምስል መትቃውመታ አብጠሮት ዘብጥ ትወዴ። እት አፍጋኒስታን ህጁም እርሃብ ዲብ አዳም ከሳር ወዳ። ሓይሳም መተቅብለትና አኽባር እብ ዓመት እትላ እቱማም ህሌና ወምስላ ታርፍ ለሀላ በራምጃትና ነሐብረኩም ወሽኩረን።